ຈັ່ງວ່າຜູ້ໃດຢາກບວດລູກບວດຫຼານຈັ່ງຊີ້ ໃຫ້ບວດຢູ່ໃກ້ໆບ້ານ ຖ້າຢາກໄດ້ບຸນຈິງໆ ຖ້າຢາກໄດ້ອາໄສ ຫາເຂົາບັນລຸທຳມາໄດ້ ກໍພໍໄດ້ອາໄສປັນຍາຂອງເຂົາ ເຂົາບອກເຂົາສອນ ຫຼືມີກຸສະໂລບາຍຫຼາຍຢ່າງໃຫ້ພໍ່ໃຫ້ແມ່ ເອົາໄປບວດຢູ່ໃກ້ໆບ້ານ ຢ່າບວດຢູ່ໄກບ້ານ ຖ້າບວດຢູ່ໄກບ້ານມັນອອກບໍ່ໄດ້ ພວກເຄີຍກິນເຫຼົ້າກໍຫາເຫຼົ້າມາໃຫ້ກັນກິນ ພວກເຄີຍກິນຢາບ້າກໍຫາຢາບ້າມາໃຫ້ກັນກິນ ເຄີຍສູບຊາກໍຫາຊາມາໃຫ້ກັນສູບ ຮູ້ຈັກກະລະ ເຄີຍກິນນັ້ນກິນນີ້ ມັນກໍກະຊິບກັນໂລດດອກ ແລ້ວໃຫ້ໄປຫາພະປ່າທີ່ເພິ່ນຝຶກຫັດກຳມະຖານ ມັນມີພໍໄດ້ເລືອກໄດ້ຢູ່ດອກ ເປັນສິບໆໝ່ອງຢູ່ດອກ ພໍໄດ້ ຖ້າຢາກໃຫ້ເຂົາໄດ້ບຸນຈິງໆນັ້ນນະ ອີກຢ່າງໜຶ່ງທີ່ພວກເຮົາຕາມທຳມະດາແລ້ວ ຄົນທີ່ທ່ອງຄຳຂໍບວດ ຂໍອຸປະສົມບົດບໍ່ໄດ້ ພາສາບ້ານເຮົາວ່າຂານນາກບໍ່ໄດ້ ເຮົາບໍ່ໃຫ້ບວດ ແຕ່ວ່າເຮົາເປັນຫຍັງເຮົາຄືໃຫ້ບວດ 7 ມື້ 15 ມື້ ໂດຍຂານນາກບໍ່ໄດ້ ເວລາເຂົາຈຳກັດ ແຕ່ວ່າສັດທາມີຢູ່ ຫຼືຂອງບາງຢ່າງກະເຮັດໃຫ້ມັນໄດ້ໃຈພໍ່ແມ່ຊະກະມີ ໃຫ້ມັນໄດ້ວ່າ ຢາກເຫັນລູກບວດຈັ່ງຊັ້ນຈັ່ງຊີ້ ຈັກ 7 ມື້ 10 ມື້ກະເອົາ ເຮົາເປັນຫຍັງຄືໃຫ້ບວດ ຕາມທຳມະດາເຮົາບໍ່ໄດ້ໃຫ້ບວດເດ້ ຖ້າບໍ່ໄດ້ນະ ແຕ່ວ່າເຮົາມອງເຫັນການໄກກວ່ານັ້ນ ຖ້າເຂົາບວດຢູ່ບ້ານເຂົາ ຈ້າງລົດແຫ່ ຈ້າງໝໍລຳ ຂ້າງົວຂ້າຄວາຍ ກິນເຫຼົ້າເມົາຢາ ນີ້ເປັນຫຍັງເຮົາຄືໃຫ້ບວດ ເຮົາມອງໄກກວ່ານັ້ນອີກເດ້ ໜຶ່ງ ເຮົາຮັກສາຄວາມສະຫງົບຂອງໝູ່ບ້ານໃຫ້ເຂົາ ເປັນຫຍັງຄືວ່າຄວາມສະຫງົບ ຖ້າມີລົດແຫ່ເຂົ້າມາ ມັນກໍຕ້ອງມີເຫຼົ້າ ມີຢາ ມີກິນ ມີຕີ ມີຂ້າກັນນັ້ນ ໝູ່ບ້ານນັ້ນເລີຍສະຫງົບໄປເລີຍນະ ແລ້ວກໍສັດຢູ່ໃນຫັ້ນບໍ່ຕາຍພ້ອມ ເຂົາບໍ່ໄດ້ໄປຫາງົວຫາຄວາຍມາຂ້າ ຫາໝູມາຂ້າ ຫາປູຫາປາ ຫາຫອຍແຄງມະແລງພູມາລວກສູ່ກັນກິນ ເຂົາບໍ່ໄດ້ໄປຫາເຫຼົ້າຫາຫຍັງ ຫານັກເຕັ້ນນັກຮ້ອງມາໃສ່ກັນນີ້ ສະຫງົບບໍ່ລະ? ແຫຼະ ມັນມີເຫດຜົນທີ່ເລິກກວ່ານັ້ນ ຖ້າວ່າເມດຕາຈິງໆ ໃຫ້ເຂົ້າໃຈ ແລ້ວເຮົາກໍເປັນດ້ວຍຄວາມບໍລິສຸດໃຈພ້ອມ ບໍ່ແມ່ນຄອຍແຕ່ຕຳໜິອັນນັ້ນອັນນີ້ດອກ ເຖິງແມ່ນວ່າເຂົາຊິມາບວດແຄ່ 7 ມື້ 10 ມື້ ເຂົາຍ່ອມໄດ້ອຸປະນິໄສ ອຸປະນິໄສທີ່ຕິດໂຕເຂົາໄປ ຕິດໃຈເຂົາໄປ ມັນບໍ່ຫາຍໄປໃສເດ້ ໄດ້ສິ່ງທີ່ດີເປັນເມລັດພັນພືດໄວ້ແລ້ວ ໄດ້ໜໍ່ທີ່ດີແລ້ວ ມັນກໍຄິດເລິກເຂົ້າໄປຕົວະ ບາດນີ້ ເວລາໄປເຫັນຢູ່ໝ່ອງອື່ນໝ່ອງໄກ ແລ້ວມັນກໍຟັງໄວ້ແລ້ວວ່າອາຈານສອນວ່ານີ້ ສູຢ່າໄປຕຳໜິໃຜ ສູເຫັນອັນໃດແລ້ວ ເຂົາເຮັດບໍ່ດີ ສູເອົາມາສອນເຈົ້າຂອງເອງ ຢ່າໄປວ່າ ສູກັບນ້ອມເຂົ້າມາເບິ່ງຕົວເອງ ແລ້ວເລືອກເຟ້ນເອົາ ເລືອກເຟ້ນຈັດສັນຫາເອົາວ່າໝ່ອງໃດຄວນບວດ ບໍ່ຄວນບວດ ເພື່ອບາງທີການຕໍ່ໄປເຂົາມີລູກມີເຕົ້າຢາກບວດ ເຂົາກໍເລັງເຫັນໝ່ອງຫັ້ນເພິ່ນພາປະຕິບັດດີໆເດ້ ໄປພຸ້ນໄປຫຍັງເຮົາ ພຸ້ນນະ ເຮົາເລັງໄປຮອດພຸ້ນແຫຼະ ແລ້ວບໍ່ແມ່ນເລັງແຄ່ຊາດນີ້ເດ້ ເລັງຮອດຊາດໜ້າພຸ້ນ ແລະຊາດຕໍ່ໆໄປອີກພຸ້ນເດ້ ເຂົາມີອຸປະນິໄສເປັນໜໍ່ໄວ້ແລ້ວນີ້ ເປັນເຊື້ອໄວ້ແລ້ວນີ້ ເຂົາກໍຊິຕິດອົກຕິດໃຈຢູ່ໃນວ່າ ແມ່ນຕອນນີ້ເຂົາອາດຊິອຶດອັດ ນັບມື້ນັບເວັນຢາກສຶກກະຊ່າງ ແຕ່ໃນການຕໍ່ໄປຂ້າງໜ້າ ມັນຊິຄິດໄດ້ ໂອ້ ໝ່ອງຫັ້ນເພິ່ນປະຕິບັດດີ ເອົາລູກເອົາຫຼານເຮົາໄປພຸ້ນໄປຫຍັງ ນັ້ນ ໄປຫັ້ນເດ້ບາດນີ້ ແລ້ວມັນກໍຊິຕິດໃຈໄປເລີຍຄືກັນ ໃນຊາດຕໍ່ໆໄປເປັນອຸປະນິໄສ ນັ້ນແຫຼະ ໜຶ່ງ ເຂົາບໍ່ໄດ້ໄປທຳບາບໂດຍການກິນເຫຼົ້າເມົາຢາກ່ອນທີ່ຊິບວດ ເຂົາບໍ່ໄດ້ໄປມີເຈດຕະນາໃນການຂ້າສັດກ່ອນທີ່ຊິບວດອີກ ເຂົາບໍ່ໄດ້ໄປຫາມະຫໍລະສົບຄົບກັນ ມາມອມເມົາໃນລາຄະຕັນຫາອີກ ບໍ່ໄດ້ຕີ ບໍ່ໄດ້ຂ້າກັນ ບໍ່ມີເລື່ອງມີລາວອີ່ຫຍັງກັນ ມັນກໍເລີຍເອີ້ນວ່າ ບຸນຄືຄວາມສະຫງົບເຢັນ ສະຫງົບນອກ ຄືບໍ່ມີເລື່ອງບໍ່ມີລາວໂດຍພາຍນອກ ຍາດພີ່ນ້ອງບໍ່ໄດ້ໂສເຫຼໂຈເຈກັນ ບໍ່ໄດ້ຕີ ບໍ່ໄດ້ຂ້າ ບໍ່ໄດ້ຜິດ ບໍ່ໄດ້ຖຽງກັນ ບໍ່ໄດ້ທຳຄວາມໜວກຫູສູ່ຊາວບ້ານທັງຫຼາຍນະ ເປັນຄວາມສະຫງົບ. ສະນັ້ນມັນບໍ່ແມ່ນປະເພນີເດ້ບຸນ ບຸນກັບບາບມັນບໍ່ໄດ້ກ່ຽວກັບປະເພນີເດ້ ກ່ຽວກັບໃຈຄົນຕ່າງຫາກ. ແລ້ວຈັ່ງວ່າເປັນຫຍັງຄືອະນຸຍາດບໍ່ໄດ້ ເຂົາມີເວລາຈຳກັດ ລັດໃຫ້ ສັນໃຫ້ ຂໍອຸປັດຊາໃຫ້ນະ. ນີ້ຄືສັດຈະ ນີ້ຄືຄວາມຈິງ ນີ້ຄືຄວາມບໍລິສຸດທີ່ເຮົາເປັນ. ຕາມທຳມະດາເພິ່ນກໍບໍ່ໄດ້ໃຫ້ບວດຄືກັນເດ້ ແຕ່ວ່າຂໍແບບນີ້ແບບນີ້ໄດ້ບໍ່ນີ້ ນີ້ອຳນາດແຫ່ງສັດຈະມັນກໍແຜ່ເຂົ້າໄປໄດ້ ສັດຈະແຫ່ງຄວາມບໍລິສຸດໃຈໃນການທີ່ຊິຮັກສາຄຳວ່າພຸດທະສາສະໜາ ບໍ່ແມ່ນຮັກສາປະເພນີ ປະເພນີຂອງພຸດທະສາສະໜາໃນການບວດບໍ່ມີ ປະເພນີໃນການບວດບໍ່ມີ. ຜູ້ໃດມີສັດທາກໍໂກນເກົ້າໂກນໜວດ ເຂົ້າໄປຂໍບວດໂລດ ນີ້ຕ່າງຫາກ. ເຊື່ອວ່າປະເພນີແຫ່ ປະເພນີສູດຂວັນນາກບໍ່ມີນະ. ນີ້ ຈັ່ງວ່າຢາກໃຫ້ເຂົາມາເຫັນ ເອົາໄປເປັນຕົວຢ່າງ ແລ້ວເອົາໄປທຽບບ້ານເຂົາເອງໃນທີ່ເຂົາເປັນຢູ່ນັ້ນ ທີ່ເຂົາເຂົ້າໃຈວ່າຖືກຫັ້ນນະ. ພວກຜູ້ເຖົ້າຜູ້ແກ່ພາເຮັດ ກໍເຖົ້າແກ່ກໍຊ່າງເປັນຫຍັງ ເຖົ້າແກ່ບໍ່ໄດ້ແຕກສານອີ່ຫຍັງ ບໍ່ໄດ້ຮູ້ຫຍັງແໝ. ເຖົ້າແກ່ກໍເຖົ້າແກ່ ແຕ່ເປັນພໍ່ແມ່ພວກເຈົ້າຊື່ໆ ບໍ່ແມ່ນຜູ້ຮູ້ແຈ້ງໂລກ ບໍ່ແມ່ນໂລກະວິທູເດ້. ນັ້ນແຫຼະ ຈັ່ງວ່າອະນຸຍາດໃຫ້ ຖ້າມີເວລາຈຳກັດ 5 ມື້ 7 ມື້ 10 ມື້ ກໍວ່າໄປ. ນັ້ນແຫຼະ ຮັກສາຊີວິດຂອງໝູ່ສັດພ້ອມ ຮັກສາຄວາມສະຫງົບຮຽບຮ້ອຍຂອງໝູ່ບ້ານໃຫ້ພ້ອມ ບໍ່ໄດ້ກິນເຫຼົ້າເມົາຢາ ບໍ່ໄດ້ຂ້າກັນພ້ອມ ແລະເຂົາຊິໄດ້ໜໍ່ໄດ້ເນື້ອໄດ້ເຊື້ອຂອງພຸດທະສາສະໜາແທ້ໆກັບໄປ ແລ້ວເຂົາຊິມີການປຽບການທຽບ. ແຕ່ວ່າຢ່າລືມວ່າປຽບທຽບແລ້ວບໍ່ໃຫ້ໄປວ່າໃຜເດ້ ໃຫ້ຮັກສາຕົວເອງ. ທຳມະຄືການຮັກສາໃຈຕົວເອງ ຮັກສາຄວາມຈິງຂອງເຈົ້າຂອງເອງ.